ସୁନ୍ଦର ସୃଷ୍ଟିର ସର୍ଜନା ନଦୀ ପାଇଁ ସାଗର ଫୁଲ ପାଇଁ ଭ୍ରମର ଠିକ୍ ସେମିତି ମୋ ଶ୍ରୀଧରଙ୍କ ପାଇଁ ମୁଁ ପିଲାଟି ଦିନରୁ ବାପା ମାଆଙ୍କୁ ହରେଇଛି ଜୀବନକୁ ଭଲ ଭାବରେ ବୁଝିବା କରୁ ଏ ଦୁନିଆ ଆଗରେ ମୋର ପରିଚୟ ମୁଁ ଗୋଟେ ଅନାଥରେ ବଞ୍ଚିଛି କେବଳ ଶ୍ରୀଧରଙ୍କ ପାଇଁ ଆଜି ମୋ ଶ୍ରୀଧର ନଥିଲେ ମୁଁ ବି ଏ ଦୁନିଆରେ ନଥାନ୍ତି ହେଇ ଦେଖ ଆସିବା ପାଇଁ କଥା ଦେଇ ଏପର୍ଯ୍ୟନ୍ତ ଦେଖା ନାହିଁ ଆଉ କଣ ନା ସବୁବେଳେ ଗୋଟେ ଏମିତି ସବୁବେଳେ ଆସିବା ପାଇଁ କଥା ଦେଇ କଥା ନ ରଖିବା ତାଙ୍କର ଗୋଟେ ଅଭ୍ୟାସ ହେଇଗଲାଣି ଆଜି ଆସନ୍ତୁ ତାଙ୍କ ସହିତ ମୁଁ ଜମା କଥା ହେବିନି ପୋଖରୀ ବେଙ୍ଗକୁ ସାପ ଜଗି ଅଛି ସାପକୁ ଜଗେ ନେଉଳ ପୋଖରୀ ବେଙ୍ଗକୁ ସାପ ଜଗି ଅଛି ସାପକୁ ଜଗେ ନେଉଳ ନେଉଳକୁ ଜଗେ ଶିକାରୀ ଭାଇରେ ଧରା ପଡ଼ିଗଲେ ବୁଡ଼ିବ ଭେଳା ବାଇ ମନ ହୋ ଭସି ହଂସକୁ ଖେଳା ବାଇ ମନ ହୋ ମୋର ବୁଦ୍ଧିଟା ହୁଣ୍ଡା ମୁଇଁ ଦକ୍ଷିଣୀ ଭେଣ୍ଡା ଭଙ୍ଗେଇ ଲୁଣ୍ଡରୁ ଗୋଲ କୁଣ୍ଡା ସବୁଠି ଲଗାଏ ଧନ୍ଦା ମୁଇଁ ଅଖୁଆ ମୁଣ୍ଡା कहीं हमें कौन एते खराब को हाउ से श्रीधरजा भारी भलो कच्चा को कंचन सहित तुलना करबा तो भली मूर्ख मानक क्षेत्र रे प्रचुच्य भलर कछ मो बाटो छाड़ कला पोखरी बेंगो को साप जोग्य अछि साप को जगे नेउलो नेउलो को जगे शिकारी भाई रे धरा पड़ी गले मेळ बुड़ीबो भेळा भलर कछ बाटो छाड़ तो नहले मु तते बांस पतर सरू सरू का पद्म पतर चका बांस पतर सरू सरू का पद्म पतर चका हेलो मुई कोन तते पसंद न से सिद्धरटा एका टोका भलरे कछ मो बाटो छाड़ तो नहले मु तते जमा छाड़ीबिनी हां कोन करिबुलो हेलो तुई कोन करिबु कोन करिबि हां तोते अछि हेलो मुई तुके भलर कहली नहीं बुझिलु एबे देखबी ए बाघ मुहरु किए तोते बंचाइबा हेलो आसनु टिके खेल खेलिबा खेल बाघ पचारी खेल फूल भरो खेल हेलो मुई हेबी बाघ आउ तुई हेबु हरनी हेलो आ कहूची हेलो आ चैतन्य रघुवंश ए निर्जन पथर करचु नारी अत्याचार मो तते जमा छाड़ी बिनी बे आज तते मैं मो बुधिटा हुंडा मुई दक्षिणी भेंडा भंगेई लुंडारू गोल कुंडा सबुठी लगाए धंदा मुई रघुआ मुंडा सब करबे मुख बे मुई तुके भलर कहूची पळे जा ठानु नचेत कौन करिबे मरबु बे अरे मूर्ख कहू कदे वाक्य लज्जा नहीं मुखे तोर नारी देखि करो बेबी तारो एरे तू चाह तोर कहीं जीबु एथर दिन थर ही दूर तार कहीं जीबु देखाओ जो ना मुह तोर भारी टाण
নারী সম্মানর কথা মহারাজি হইলে মরিবু তুলিছে রক্ষিবি নাহি তো কথা কাহি দিব এথর শহে রঞ্জন সত্য দীর কাহি দিব এথর আরে নিকুমা পুরুষ আরে মুই তোকে ভালোর করছি বলে যা ঢালু নচেত মুই তোতে আছি মার দেবি আচ্ছা মারবু বে তু মুই তোতে আছি মারতে আই ভাই মনে রহিলা তো কথাটা মনে রহিলা বলে যাচ্ছে এঠানু নেবে তো ঠানু মুই ঘোড়া গন্ডা খরকে আদায় করবি আচ্ছা যাবে হবে নেবি তো ঠানু মুই ঘোড়া গন্ডা খরকে আদায় করবি মনে রাখ মুই হচ্ছে রঘুয়া মুন্ডা তোমার কোন কোন শ্রীধর, ନା ମୋର କିଏ ଆଗକୁ ଅଛି ନା କିଏ ପଛକୁ ଅଛି ଜନ୍ମ ଦେଇ ତ ବାପା ମା ଆରପାରିକୁ ଚାଲିଗଲେ ଦୁନିଆର ଭିଡ଼ ଭିତରେ ହସିବା ଆଗରୁ ତମର ସହାରା ମିଳିଲା ହେଲେ ମତେ କୁହ ତ ଏମିତି ଗୋଟେ ସମ୍ପର୍କର କ'ଣ କିଛି ମାନେ ଅଛି ଏମିତି ଅନେକ ଲୋକ ମୁଣ୍ଡାକ ପାପ ଆଖି ମୋରି ଉପରେ ତମକୁ ଯେତେ କହୁଛି ମତେ ନିଜର କରିବା ପାଇଁ ତମେ ପଛକୁ ଆରେ ତମେ ଏମିତି କଣ ମୁଁ ପାରୁନି ଏମିତି କୋଉ ନାରୀ ମାଂସ ଲୋଭୀ କୁକୁର ହାତରେ ବଳି ପଡ଼ିବା ଅପେକ୍ଷା ମୁଁ ମୋ ନିଜକୁ ଶେଷ କରିଦେବି ଏହି ମୁଁ ପରା ତମ ସହିତ ଶତ ଜନ୍ମ ଯାଏ ରହିବା ପାଇଁ କଥା ଦେଇଛି ତମେ ବିନା ମୁଁ କେମିତି ବଞ୍ଚିବି କହିଲ ତମେ ପରା ଏ ଛାତିର କଲିଜା ତମେ ବିନା ମୁଁ କେମିତି ବଞ୍ଚିବି এই হচ্ছে মাঙ্ক সিন্দুর এই সিন্দুর তোমার মাথায় পিঁধে মু তোমাকে পত্নী রূপে গ্রহণ করে নেব এই তবে কোন কল এটা স্বপ্ন না বাস্তব সত্য নয় বাস্তব সତରେ ଶ୍ରୀଧର ଏ ଅନୁମାନ ଆକାଶରେ ତମେ ହଉଛ ମଲ୍ଲାର ମେଘ ତମ ବର୍ଷାର ସ୍ପର୍ଶରେ ଭିଜି ମତେ ସବୁଜ ଧରିତ୍ରୀ ସଜେଇ ଦିଅ ନା কালি তো পাইবি কপতি মন ছিলা খালি খালি মন ছিলা মন ছিলা খালি খালি খুশি রগ ছিলা মনি জীবা কই ছাহেলা তুমি
কালে ভামা मुझे बारे दिला क्यों नीरव सब भांगे गला सुनी तुम कथा कथाई जी सत गप गेला परे लागे तो छलना हमारी प्रेम रे कथा तमे देला परे मोराई कविता रे कथा तमे देला परे दिन काल हेलानो मा ए ब्राह्मण कुल जन्म होई गोटे छोट जातिर झील को बाहाई ए घर को लेके आसुची सकाळ पहरु गाँटा सारा लोक मते पूरा नाके दम कर सारे ए मु भी घर बड़ बहुटी मु थाउ थाउ से अलक्षणी को जम्मारु बे घर पुरे देबिनी अरे ए कोन बोली भाबिची कि से मते हेटी ए कोने गलो बा ए को गातरे पसिच ए आछन आसम ये कौन है जे भाग्यवती काई घर धरि धरि तेपटा पाटी करछ कहल कौन है जे कौन हैं कोन न होईची पचार ना कोन न होईची पचार अरे कौन है जे त कुहा तम गुणमंत सान भाई गोटे छोट जातिर झील को बाहाई ए घर को लेके आसुची हेटी अनेलो मु तुमको सफा सफा कहि दउची से दी जन यदि ए घर को आसीबे ताहले मु ए घर छाड़ी चली जिबी ओ भाग्यवती तमे टिके थया धर अरे आग सेमान आसंतु देखिबा चाखिबा तापर जाके विचार करबा आ तमे तो नई न देखुन खाली लुगाबटा फपाड़ी सारलो छथि मो बड़ भाई मो बिना अनुमति रे तमे घरे प्रवेश करि परिबनी ओहो भाग्यवती तमे तमे चुप करो एठी कोने धंदा लगेछ को जाति माने को जाति कोठु टिक नै आसिया आसिके भाई ब्रह्म उच्छरे पडुची मो कथा धर बुझे को चेष्टा कर भाई मो कथा धर बुझे पई चेष्टा करो चंडाला जहा तो तम मानक कथा दांडर पड़े कि हाटर करू
କରୁଥିଲା ତାପରେ ବି ତୁ ତାକୁ ଆଣିକି ଘରେ ପୁରେଇ ଦେଲୁ ନାଇଁ ଭାଇ ମୋ କଥା ଟିକେ ବୁଝିବେ ଏ ରଖ ତମ ଭାତୃପ୍ରେମୀ ଏଇଠି ଅନେଇଲ ମୁଁ ତମକୁ ସଫା ସଫା କହି ଦଉଛି ସେ ଦିଟା ଯଦି ଏ ଘରେ ରହିବେ ତାହେଲେ ମୁଁ ଏ ଘର ଛାଡି ଚାଲି ଯିବି ନାଇଁ ତାଙ୍କର କିଛି ବି ଭୁଲ ନାହିଁ ସବୁ ଭୁଲ ମୋର ମୋ ଭୁଲ ପାଇଁ ଆପଣ କାହିଁକି ପଡ଼ିଯିବେ ଆଲୋ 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 କି ଚାଟୁ ଭରା କଥା ମ ଆଲୋ ଏ ଅଲକ୍ଷଣୀ ପୋଡ଼ା ମୁହିଁ ଚାଲି ଆସିଲା ବ୍ରାହ୍ମଣଙ୍କର କୂଳ ବଧୁ ହବ ଅଲକ୍ଷଣୀ ପୋଡ଼ା ମୁହିଁ ଅଲଚୁକି ଆଲୋ ଅଲଚୁକି ଦୁହିଲ ମୁହ ତୋର ଟାଣ ଭାରି କି ଜାତି ବୋଇଲେ କି ଜାତି ତୋହର ଆସିଛୁ ମୋହର ପୁରୀ মনে ভাবিଅছ কুଳ বধু হবু সাজিবু ব্রাহ্মণ তীরি କରାଇ ନ ଦେବେ ପ୍ରବେଶ ତୋହର ଏହି କଥାଟି ମୋହରି ଏ ତ ସାହସ କରିଅଛୁ ଆସ ମନରେ ତୁହି ବିଚାରି ଚାବି କାଠି ଧରି କରିବୁ ରାଜତି ରଞ୍ଜନ କହେ ସୁମରି ଓହୋ ଭାଗବତୀ ତମେ ଟିକେ ଥୟ ଧର ପରିସ୍ଥିତିରେ ପଡି ଏମିତି ଗୋଟେ ନିଷ୍ପତ୍ତି ନେବା ପାଇଁ ବାଧ୍ୟ ହେଇଛି ଏଇ ଥରକ ପାଇଁ ମୋତେ କ୍ଷମା କରିଦେବ ପାଉଛ ମୋ ଜୀବନରେ ମୁଁ ଏମିତି ଭୁଲ କେବେ ବି କରିବିନି ଏଇ ଥରକ ପାଇଁ ମୋତେ କ୍ଷମା କରିଦିଅ ହଁ ବା ଆମକୁ ଏ ଘରୁ ବାହାର କରିଦେଲେ ଏଥରକ ପାଇଁ ଆମକୁ କ୍ଷମା କରିଦିଅ ବା ହଉ ଭାଉଜ ଏ ଘରେ ରହିବା ପାଇଁ ଆମକୁ ଅନୁମତି ଦିଅନ୍ତୁ ମୁଁ ସତ କହୁଛି ମୋ ଜୀବନରେ ମୁଁ ଏମିତି ଭୁଲ କେବେ ବି କରିବିନି ଅପା ଆମକୁ କେମିତି ହତାଦର କରିଦିଅନି ମୋ କଥା ଥାଉଛି ଏ ଘରର ସବୁ କାମ ମୁଁ କରିବି ତମର ସବୁ କଥା ମାନିବି ଚାକରାଣୀଠୁ ହୋଇ ଘରେ ରହିବି ଯତ ମହଳିଆ ମୁହଁ ଭାଗ୍ୟବତୀ ଛାଡ଼ ସେ କଥା ପିଲା ଲୋକ ଏମିତି ଏଇ ବୟସରେ ଗୋଟେ ଏମିତି ଗୋଟେ ଭୁଲ କରିଦେଇଛି ଆରେ ସେଇ କଥାକୁ ଧରି ବସିଲେ କଣ ଚଳିବ ଛାଡ଼ ସେମାନଙ୍କ କଥା ଛାଡ଼ ଏଇଠି ଅନେଇଲ ମୁଁ ତମକୁ ସଫା ସଫା କହି ଦଉଛି ଏ ଘରେ ରହିବାକୁ ହେଲେ ମୋ କଥା ମାନି ଚଳିବାକୁ ପଡିବ ଆଉ ଆଗରୁ ଯେମିତି ଯଜବାର କାମ କରି ମତେ କଉଡ଼ି ଆଣି ଦଉଥିଲ ଏବେ ବି ଠିକ ସେମିତି କଉଡ଼ି ଆଣି ଦେବ ଆଉ ତତେ ମଧ୍ୟ କହି ରଖୁଛି ତୁ ସଦା ସର୍ବଦା ଚାକରାଣୀ ହୋଇ ମୋ ପାଦ ତଳେ କଟିବୁ ଏଇ ତମେ ଏମିତି ହାତ କରି ଶୁଣୁଛ କଣ ବା ଏ କୂଅରୁ ପାଣି କାଢିଲେ ପରା ମୁଁ ଗାଧେଇବି ଶୁଣ ବନ୍ଧୁ ଭାଇ ଭାଉଜଙ୍କ କଥା ତମ ମନରେ ବହୁତ ଆଘାତ ଦେଇଥିବ ନା ଦେଖୁଛ ତନୁ ଭାଗ୍ୟର ଚକ୍ରବ୍ୟୁହଟା ଆଣିକି ଆମକୁ କୋଉଠି ଠିଆ କରିଦେଲ ଦେଖୁଛ ତ ଏବେ ଏବେ ଆମେ ନୂଆ କରି ସଂସାର କରିଛେ ଆଗକୁ ଅନେକ ଛୋଟ ଛଞ୍ଚା ଆସିବ ଏବେଠୁ ଏମିତି ଭାଙ୍ଗି ପଡ଼ିଲେ କେମିତି ହବ କହିଲ ଭାଇ ଚଢ଼େଇର ପରା ବତାସ ପବନକୁ ଭାରି ଡର ମୋ ସହିତ ତମ ଜୀବନ ଗୋଟେ ବାଇ ଚଢ଼େଇ ବସା ପଲଟି ଗଲା ଚୁଲୁଛି ସିନା କେତେବେଳେ ଯେ ଚିଡ଼ି ପଡ଼ିବ ସେ କଥାଟା କିଏ କହିପାରିବ ସାରା ଜୀବନ ଆମେ ଏମିତି କାନ୍ଦିବାକୁ ପଡ଼ିବରେ ଏକେ ଯେତେ କାନ୍ଦିଲେ ବି ଜମା ଲୁହ ସରିବନି କେବଳ ଲୁହରେ ଲୁହରେ ହିଁ ରାତି ପାଇବ পুনি রাজানা হে